Hello everyone, welcome to my Technical Biswanath Sahu YouTube channel. ତ ଆଜିର୍ ଭିଡିଓରେ ଆମେ ଇଂଲିଶ ଟୁ ଓଡ଼ିଆ ଆଣ୍ଡ ସମ୍ବଲପୁରୀରେ କଥାବାର୍ତ୍ତା ହେମା। ତ ଫାଇନାଲି ଭିଡିଓକେ ଲାଷ୍ଟ ତକ୍ ଦେଖ। ଚାଲ ଷ୍ଟାର୍ଟ କର୍ମା। ଓଡ଼ିଆରେ ମତେ ସତ କୁହ, ସମ୍ବଲପୁରୀରେ ମତେ ସତ୍ କହ, ଇଂଲିଶରେ "Tell me the truth." ତ ନେକ୍ସଟ ଦେଖମା ଆମେ ଫାଇନାଲି। ତୁମେ କୁଆଡ଼େ ଯାଇଥିଲ? ତୁମେ କୁଆଡ଼େ ଯାଇଥିଲ? ସମ୍ବଲପୁରୀରେ ତୁମେ କେନ୍‌କେ ଯାଇଥିଲ? ତୁମେ କେନ୍‌କେ ଯାଇଥିଲ? ଇଂଲିଶରେ "Where did you go? Where did you go?" Next ଦେଖମା। ମୁଁ ଘରେ ଥିଲି। ଓଡ଼ିଆରେ ମୁଁ ଘରେ ଥିଲି, ସମ୍ବଲପୁରୀରେ ମୁଇଁ ଘରେ ଥିଲି, ଇଂଲିଶରେ "I was at home. I was at home." ଦେନ୍, ମୁଁ ଭାବିଲି ତୁମେ ଘରେ ନାହଁ ବୋଲି। ଓଡ଼ିଆରେ ମୁଁ ଭାବିଲି ତୁମେ ଘରେ ନାହଁ ବୋଲି, ସମ୍ବଲପୁରୀରେ ମୁଇଁ ଭାବଲି ତୁମେ ଘରେ ନାଇଁନ ବୋଲି। ମୁଇଁ ଭାବଲି ତୁମେ ଘରେ ନାଇଁନ ବୋଲି କରି ଇଂଲିଶରେ କାଣା କହେମା? "I thought you were not at home." Next ଦେଖମା ଆମେ। ଓଡ଼ିଆରେ ଏହା ତୁମର ଚିନ୍ତାଧାରା, ସମ୍ବଲପୁରୀରେ ଇଟା ତୁମର ଚିନ୍ତାଧାରା, ଇଂଲିଶରେ "It's your thinking. It's your thinking." Next ଦେଖମା ଆମେ ଫାଇନାଲି। ଚାଲ। ଓଡ଼ିଆରେ ମୁଁ ସେପରି ଭାବୁନାହିଁ, ସମ୍ବଲପୁରୀରେ ମୁଇଁ ସେନ୍ତା ନାଇଁ ଭାବବାର୍। ତ ଇଂଲିଶରେ କାଣା କହେମା? "I don't think so. I don't think so." ବୁଝିହେଲା? ତ ନେକ୍ସଟ ଦେଖମା ଆମେ। ମୁଁ ତାହା କହିବି ନାହିଁ। ମୁଁ ତାହା କହିବି ନାହିଁ। ସମ୍ବଲପୁରୀରେ ମୁଇଁ ସେଟା ନାଇଁ କହେଁ। ମୁଇଁ ସେଟା ନାଇଁ କହେଁ। ଇଂଲିଶରେ "I will never say that again. I will never say that again." ତ ନେକ୍ସଟ ଦେଖମା ଆମେ ଫାଇନାଲି। ଚାଲ। ମୋ ସହିତ ବିଶ୍ୱାସଘାତକତା କର ନାହିଁ। ସମ୍ବଲପୁରୀରେ ମୋର୍ ସାଙ୍ଗେ ବିଶ୍ୱାସଘାତକତା କର ନାହିଁ। ଇଂଲିଶରେ "Don't betray with me. Don't betray with me." ବୁଝିହେଲା? ତ ନେକ୍ସଟ ଆମେ ଦେଖମା ଫାଇନାଲି। ଚାଲ। ଓଡ଼ିଆରେ କାଣା କହେମା? ଏତେ ରାଗୁଛ କାହିଁକି? ଏତେ ରାଗୁଛ କାହିଁକି? ସମ୍ବଲପୁରୀରେ ଆମେ ଏତେ ରାଗୁଛ କେଁ ହେଲା ଯେ? ଏତେ ରାଗୁଛ କେଁ ହେଲା ଯେ? ତ ଇଂଲିଶରେ କାଣା କହେମା? "Why are you so angry? Why are you so angry?" Next ଦେଖମା ଆମେ। ତୁମେ କାହିଁକି ଚୁପ୍ ଅଛ? ସମ୍ବଲପୁରୀରେ ତୁମେ କେଁ ହେଲା ଯେ ଚୁପ୍ ଅଛ? ଇଂଲିଶରେ "Why are you silent? Why are you silent?" ବୁଝିହେଲା? ତ ନେକ୍ସଟ ଦେଖମା ଆମେ। ଚାଲ ଫାଇନାଲି। ମତେ କିଛି କୁହ। ଓଡ଼ିଆରେ ମତେ କିଛି କୁହ, ସମ୍ବଲପୁରୀରେ ମତେ କିଛି କହ। ତ ଇଂଲିଶରେ କାଣା କହେମା? "Tell me the something. Tell me the something." Next, ତାରପରେ ଆମେ ଦେଖମା। ତୁମେ ମୋ ଉପରେ ଈର୍ଷା କରୁଛ କାହିଁକି? ସମ୍ବଲପୁରୀରେ ତୁମେ ମୋର୍ ଉପରେ ଈର୍ଷା କରୁଛ କେଁ ହେଲା ଯେ? ତ ଇଂଲିଶରେ କାଣା କହେମା? "Why are you getting jealous on me?" ବୁଝିହେଲା? ତ ନେକ୍ସଟ ଦେଖମା ଆମେ। ମୁଁ ଭୁଲ ଥିଲି। ମୁଁ ଭୁଲ ଥିଲି। ସମ୍ବଲପୁରୀରେ ମୁଇଁ ଭୁଲ ଥିଲି। ଇଂଲିଶରେ କାଣା କହେମା? "I was wrong. I was wrong." ତ ନେକ୍ସଟ ଦେଖମା ଆମେ, ନେକ୍ସଟ ସେଣ୍ଟେନ୍ସ। ଚାଲ। ମତେ ବିଶ୍ୱାସ କର। ଓଡ଼ିଆରେ ବି ମତେ ବିଶ୍ୱାସ କର ହେବା, ଆଉ ସମ୍ବଲପୁରୀରେ ବି ମତେ ବିଶ୍ୱାସ କର ହେବା। ଇଂଲିଶରେ "Trust me. Trust me." ବୁଝିହେଲା? ତ ନେକ୍ସଟ ସେଣ୍ଟେନ୍ସ। ମୁଁ ଆଉ କେବେ ବି ଏମିତି କରିବି ନାହିଁ। ମୁଇଁ ଆଉ କେବେ ବି ଏନ୍ତା ନାଇଁ କରେଁ। ସମ୍ବଲପୁରୀରେ ମୁଇଁ ଆଉ କେବେ ବି ଏନ୍ତା ନାଇଁ କରେଁ। ଇଂଲିଶରେ "I will never do that again. I will never do that again." ବୁଝିହେଲା? ନେକ୍ସଟ ଦେଖମା ଆମେ। ତୁମର ମୋ ଉପରେ ବିଶ୍ୱାସ ନାହିଁ। ତୁମର ମୋ ଉପରେ ବିଶ୍ୱାସ ନାହିଁ। ସମ୍ବଲପୁରୀରେ ତୁମର ମୋର୍ ଉପରେ ବିଶ୍ୱାସ ନାଇଁନ। ବୁଝିହେଲା? ଇଂଲିଶରେ କାଣା କହେମା? "You don't have trust on me." ବୁଝିହେଲା? ନେକ୍ସଟ ଦେଖମା। ତୁମେ ମତେ ଆଉ ଭଲ ପାଅ ନାହିଁ। ତୁମେ ମତେ ଆଉ ଭଲ ପାଅ ନାହିଁ। ସମ୍ବଲପୁରୀରେ ତୁମେ ଆଉ ମତେ ଭଲ ନାଇଁ ପ। ତ ଇଂଲିଶରେ କାଣା କହେମା? "You don't love me anymore. You don't love me anymore." ବୁଝିହେଲା? ତ ଫାଇନାଲି ଆଜିର୍ ଭିଡିଓରେ ଏତ୍କି, ଦେଖା ହେମା ନେକ୍ସଟ ଭିଡିଓରେ। ତ ଫାଇନାଲି ଆମର୍ ଚ୍ୟାନେଲ୍‌କେ ତୁମେ ନୂଆ କରି ଭିଜିଟ୍ କରିଛ ବୋଲେ like and subscribe and comment କରବାର୍‌କେ ନାଇଁ ଭୁଲବ। ତ ଫାଇନାଲି ରହୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ।